ກ່ອງ ກ້ອຍ ກອກ ເລື່ອງເລົ່າຂົນຫົວລຸກ. ເລື່ອງນີ້ຜົມກະຊິຂໍຢິບມາຈາກເວັບພັນທິບ ກັບຊື່ເລື່ອງວ່າ MSN ຕິດວິນຍານ. ຜົມຊິຂໍໃຊ້ຊື່ສົມມຸດວ່າ ປ້ຽວ. ປ້ຽວເປັນຄົນພາກອີສານ, ຮຽນຈົບຈາກມະຫາວິທະຍາໄລແຫ່ງໜຶ່ງທາງພາກອີສານ. ພໍຮຽນຈົບ, ປ້ຽວກໍໄດ້ມີໂອກາດມາເຮັດງານທີ່ໂຮງຮຽນເອກະຊົນແຫ່ງໜຶ່ງທາງຈັງຫວັດສະໝຸດປາການ. ໂຮງຮຽນກໍຊິມີຫໍພັກຄູຢູ່ໃນໝູ່ບ້ານແຫ່ງໜຶ່ງ, ທີ່ຢູ່ກໍຊິເປັນຫຼັງໂຮງຮຽນ. ໝູ່ບ້ານນີ້ມີຂະໜາດໃຫຍ່, ມີຊອຍແຍກຫຼາຍ, ຊຶ່ງຫໍພັກຄູກໍຊິຢູ່ລະຫວ່າງຊອຍ 17 ຮອດຊອຍ 19. ຫໍພັກກໍຊິມີສອງຊັ້ນ. ປ້ຽວໄດ້ຫ້ອງທາງລຸ່ມເປັນຫ້ອງທີສອງ. ຫຼັງຫ້ອງຂອງປ້ຽວກໍຊິເປັນບ້ານຮ້າງ, ບໍ່ມີຄົນຢູ່ອາໄສ. ກໍຊິມີຕົ້ນໄມ້ຕົ້ນຫຍ້າຂຶ້ນມາລົກຕາມສະໄຕບ້ານຮ້າງ. ແລະທີ່ສຳຄັນ, ຮ້ານຂາຍຂອງຊຳກໍຊິຢູ່ໄກ, ຖ້າຈຳບໍ່ຜິດ ໜ້າຊິຢູ່ປະມານຊອຍ 3. ເວລາໄປຫາຊື້ຂອງກິນ ກໍຊິຢືມຈັກກະຍານຂອງພີ່ທີ່ຢູ່ຫໍ. ປ້ຽວມັກປັ່ນຈັກກະຍານອອກໄປຊື້ຂອງ, ກໍຊິປະມານເວລາ 2 ທຸ່ມຮອດ 3 ທຸ່ມເປັນປະຈຳ. ມື້ແລກທີ່ຂີ່ຈັກກະຍານໄປ ເພື່ອທີ່ຊິໄປຊື້ຂອງ, ປ້ຽວກໍໄດ້ຂີ່ໄປຮອດຊອຍ 19 ແລ້ວ. ໄປຮອດເຄິ່ງຊອຍ ກໍຊິມີໝາໄລ່ກັດເອົາເປັນເອົາຕາຍ ແລ້ວກະເຫົ່າ, ມັນເປັນຕາຢ້ານຄັກ. ພໍມື້ຕໍ່ມາ, ປ້ຽວກໍໄດ້ຂີ່ຈັກກະຍານໄປຊື້ຂອງອີກ. ແຕ່ຕອນນີ້ໄດ້ປ່ຽນຊອຍໄປເປັນຊອຍທີ 18, ແຕ່ກໍປາກົດວ່າບໍ່ຕ່າງຈາກຊອຍ 19 ເລີຍ. ມື້ຕໍ່ມາອີກ ກໍໄດ້ຂີ່ຈັກກະຍານໄປຊື້ຂອງອີກ, ແຕ່ລອບນີ້ຂີ່ໄປທາງຊອຍ 17. ຕອນທີ່ຂີ່ໄປກໍຄິດວ່າຊິເປັນຄືກັນທັງສອງຊອຍບໍ່, ແຕ່ປາກົດວ່າທຸກຢ່າງມັນງຽບເລີຍ, ບໍ່ມີສຽງໝາເຫົ່າໄລ່ກັດຈັກໂຕ. ບັນຍາກາດທັງສອງທາງກໍຊິເປັນທາວເຮົາສອງຊັ້ນ, ແຕ່ມັນກໍຊິເບິ່ງລົກໆແດ່, ໃບໄມ້ກໍຊິຫຼົ່ນຫຼາຍໃນບໍລິເວນທາວເຮົາ. ໃນທາວເຮົາກໍຊິມີຄົນອາໄສຢູ່ມີບໍ່ກີ່ຫຼັງ, ເຮັດໃຫ້ບັນຍາກາດວັງເວງ. ແຕ່ຕອນນັ້ນ ປ້ຽວກໍບໍ່ໄດ້ຄິດຫຍັງ, ເພາະວ່າປ້ຽວຮູ້ຢູ່ແລ້ວວ່າຊອຍນີ້ປອດໄພ. ຫຼັງຈາກນັ້ນ ປ້ຽວກໍຂີ່ຈັກກະຍານຜ່ານຊອຍນີ້ອີກເປັນປະຈຳ. ຕອນນີ້ກໍເຂົ້າເລື່ອງເລີຍ. ມື້ໜຶ່ງ ຕອນທີ່ກຳລັງນັ່ງຫຼິ້ນເກມ, ມັນກໍມີສຽງ MSN ດັງຂຶ້ນມາ. ກໍຊິເປັນສຽງຂອງໝູ່ທີ່ທັກມາ. ຕ້ອງຂໍອະທິບາຍກ່ອນ, MSN ຄືໂປຣແກຣມແຊັດໃນສະໄໝກ່ອນ, ຊິຄ້າຍໆກັນກັບ LINE, ສາມາດເປີດກ້ອງຄຸຍກັນໄດ້. ຕອນນີ້ເຂົ້າເລື່ອງກັນຕໍ່. ໝູ່ກໍໄດ້ທັກມາວ່າໃຫ້ເປີດກ້ອງຄຸຍກັນ. ຕອນນັ້ນກໍເລີຍໄດ້ຢຸດຫຼິ້ນເກມ, ແລ້ວກໍໄດ້ເປີດກ້ອງຄຸຍກັນກັບໝູ່. ເວລາຕອນນັ້ນກໍຄ່ຳແລ້ວ. ປ້ຽວກໍໄດ້ເປີດໄຟໃນຫ້ອງໄວ້, ໄຟຫວ່າງອື່ນຍັງບໍ່ໄດ້ເປີດ. ຂໍອະທິບາຍກ່ອນ, ໂຕະຄອມທີ່ປ້ຽວນັ່ງກໍຊິຫັນໜ້າໄປທາງບານເກັດ, ທາງຫຼັງກໍຊິເປັນຕຽງນອນ. ປ້ຽວກໍໄດ້ເປີດປະຕູຫຼັງຫ້ອງ ແລ້ວກໍປະຕູຫ້ອງນ້ຳໄວ້. ປະຕູທາງເຂົ້າກໍຊິຕົງກັບຫ້ອງນ້ຳພໍດີ. ຝັ່ງຂອງໝູ່ກໍຊິມີກັນຢູ່ປະມານຫ້າເຖິງເຈັດຄົນ. ໝູ່ກໍໄດ້ຖາມວ່າ ຕອນນີ້ຢູ່ກັບໃຜ? ປ້ຽວກໍໄດ້ຕອບວ່າ ຕອນນີ້ຢູ່ຄົນດຽວ, ພ້ອມກັບໝູນກ້ອງໃຫ້ເບິ່ງລອບໆ. ພໍຄຸຍກັນໄດ້ສັກພັກໜຶ່ງ, ກໍເລີຍໄດ້ບອກໝູ່ວ່າ ຊິໄປເຂົ້າຫ້ອງນ້ຳ. ພໍເວົ້າແລ້ວກໍໄດ້ລຸກໄປເຂົ້າຫ້ອງນ້ຳເລີຍ. ແຕ່ພໍກັບມາ ປາກົດວ່າ ໝູ່ໄດ້ປິດກ້ອງໄປແລ້ວ. ປ່ຽວກໍເລີຍໄດ້ຖາມວ່າ ເປັນຫຍັງຄືປິດກ້ອງ? ປິດກ້ອງເຮັດຫຍັງ? ໝູ່ຂອງປ່ຽວກໍເລີຍຖາມຢ້ຳອີກວ່າ ຕອນນີ້ຢູ່ກັບໃຜ? ແຕ່ປ່ຽວກໍໄດ້ຢ້ຳວ່າ ຕອນນີ້ຢູ່ຄົນດຽວ. ໝູ່ກໍເລີຍຖາມຢ້ຳອີກເທື່ອໜຶ່ງວ່າ ຕອນນີ້ຢູ່ກັບໃຜ? ແຕ່ປ່ຽວກໍໄດ້ຢືນຢັນອີກເທື່ອວ່າ ຢູ່ຄົນດຽວອີ່ຫຼີ. ແລ້ວໝູ່ກໍໄດ້ບອກວ່າ ຕອນທີ່ປ່ຽວໄປເຂົ້າຫ້ອງນ້ຳ, ກ້ອງໄດ້ຄ້າງຫວ່າງຫ້ອງນ້ຳ, ແລ້ວເຫັນປ່ຽວກຳລັງຊິໄປເຂົ້າຫ້ອງນ້ຳ, ກໍໄດ້ເຫັນຜູ້ຍິງຄົນໜຶ່ງ ຜົມຍາວ, ໃສ່ເສື້ອສີຂາວ ແລ້ວກາງເກງສີເທົາ. ຕອນນັ້ນປ່ຽວກໍບໍ່ເຊື່ອທີ່ໝູ່ເວົ້າ. ໝູ່ກໍໄດ້ສົ່ງຮູບມາເປັນຫຼັກຖານ. ຕອນນັ້ນປ່ຽວກໍອະທິບາຍບໍ່ໄດ້ວ່າມັນຄືຫຍັງ. ແລ້ວກໍໝູ່ຢ້ຳວ່າບໍ່ມີການຕັດຕໍ່. ພໍຮອດຊ່ວງເຊົ້າ, ປ່ຽວກໍໄດ້ໄປກິນເຂົ້າຢູ່ຮ້ານປ້າຂ້າງໆຫໍ. ກໍດ້ວຍຄວາມວ່າທີ່ຢາກຮູ້ຢາກເຫັນ, ກໍເລີຍໄດ້ເອົາຮູບໃຫ້ປ້າເບິ່ງ. ປ້າກໍໄດ້ເບິ່ງຮູບສັກພັກ, ກໍໄດ້ສົ່ງໃຫ້ຄົນໃນຮ້ານເບິ່ງນຳ. ແຕ່ລະຄົນກໍໄດ້ເບິ່ງ, ແລ້ວກໍເວົ້າເປັນສຽງດຽວກັນວ່າ ຜູ້ຍິງຄົນນີ້ເຂົາເປັນຄົນພາກອີສານ, ມາທຳງານຢູ່ສະໝຸດປາການກັບຜູ້ບ່າວ. ເຂົາກໍໄດ້ເຮັດງານກໍ່ສ້າງສັກທີ່ໃນຈັງຫວັດນີ້. ເຂົາພັກຢູ່ທາວເຮົາຊອຍ 17 ຢູ່ກັນຫຼາຍຄົນ. ຜູ້ບ່າວກໍຊິເປັນຄົນເຈົ້າຊູ້, ມີເມຍນ້ອຍ, ແລ້ວກໍບໍ່ຄ່ອຍມາເຮືອນ. ຜູ້ຍິງກໍໄດ້ແຄ່ຖ້າ. ແລ້ວຕອນນັ້ນເຂົາກໍທ້ອງນຳ. ມາມື້ໜຶ່ງ ຜູ້ບ່າວກໍມາ. ເຂົາກໍໄດ້ບອກວ່າເຂົາທ້ອງ, ແຕ່ຜູ້ບ່າວຂອງເຂົາໃຫ້ເຂົາໄປເຮັດແທ້ງ, ແຕ່ຜູ້ຍິງຄົນນີ້ກໍບໍ່ຍອມ. ຜູ້ບ່າວຂອງເຂົາກໍໄດ້ຍ່າງອອກຈາກເຮືອນໄປ, ແລ້ວກໍບໍ່ກັບເຂົ້າເຮືອນອີກເລີຍ. ຕອນນັ້ນເຮັດໃຫ້ຜູ້ຍິງຄິດສັ້ນ. ມື້ຕໍ່ມາ ໝູ່ຂອງຜູ້ຍິງອອກໄປເຮັດງານ, ກໍຊິເຫຼືອແຄ່ໂຕຄົນດຽວ. ເຂົາກໍໄດ້ບອກວ່າເຂົາບໍ່ຄ່ອຍສະບາຍ, ຢາກພັກ. ໝູ່ກໍບໍ່ໄດ້ເອະໃຈຫຍັງ. ພໍໝູ່ອອກໄປໄດ້ສັກພັກ, ເຂົາກໍໄດ້ຜູກຄໍໃນທາວເຮົານັ້ນ. ກວ່າໝູ່ຊິຮູ້ຕອນທີ່ກັບມາຈາກເຮັດງານແລ້ວ, ໝູ່ຂອງຜູ້ຍິງຄົນນັ້ນກໍເລີຍນຳສົບກັບໄປເຮືອນ. ຫຼັງຈາກນັ້ນບໍ່ເຫິງກໍເກີດຄວາມຮ້ຽນ, ຫຼອກຄົນທີ່ຢູ່ໃນລະແວກນັ້ນຫຼາຍເທື່ອ, ຈົນຄົນໃນຊອຍນັ້ນເລີ່ມທະຍອຍອອກໄປທີລະຫຼັງ, ຈົນເຫຼືອແຄ່ບໍ່ກີ່ຫຼັງ. ປ້າບອກວ່າເຂົາເພິ່ງຢຸດຮ້ຽນໄປປະມານ 3 ເດືອນກ່ອນ, ກ່ອນທີ່ປ່ຽວຊິມາຢູ່. ປ່ຽວກໍບໍ່ໄດ້ຄິດຫຍັງ, ກໍໃຊ້ຊີວິດປົກກະຕິ, ຄືບໍ່ມີຫຍັງເກີດຂຶ້ນ. ຫຼັງຈາກນັ້ນບໍ່ເຫິງ, ມື້ນັ້ນກໍຊິເປັນວັນຢຸດຍາວ, ຄູຢູ່ຫໍກໍໄດ້ພາກັນເມືອເບິດແລ້ວ, ກໍຊິເຫຼືອແຄ່ປ່ຽວຄົນດຽວ. ຕອນທີ່ປ່ຽວຫຼິ້ນເກມຢູ່, ຕອນນັ້ນກໍໜ້າຊິປະມານ 4-5 ໂມງແລງແລ້ວ, ປ່ຽວກໍໄດ້ຍິນສຽງຄົນທຸບປະຕູຫ້ອງນ້ຳ, ປັ້ງ ປັ້ງ ປັ້ງ. ສຽງຕອນນັ້ນມັນກະດັງແຮງ, ມັນດັງມາຈາກຫ້ອງຂອງປ່ຽວເອງ. ປ່ຽວໄດ້ຍິນກະໄດ້ສະດຸ້ງຕົກໃຈ, ແຕ່ກະເຮັດເປັນບໍ່ສົນໃຈຫຍັງ. ຫຼາຍມື້ຜ່ານໄປ, ຕອນທີ່ປ່ຽວນອນຢູ່ ກະໄດ້ຍິນສຽງຄົນຍ່າງໃນຫ້ອງ, ຍ່າງໄປມາ. ຕອນນັ້ນກະເຮັດສຽງບໍ່ໄດ້ຍິນ ແລ້ວກະນອນຕໍ່. ແລ້ວກ່ອນນອນຄືນໜຶ່ງ ກະໄດ້ເວົ້າອອກມາວ່າ ຖ້າມີຈິງ, ແນ່ຈິງຄືນນີ້ ບອກຫວຍນຳ ໃຫ້ເຂົ້າຝັນກະໄດ້, ແລ້ວຢາກໄດ້ຫຍັງກະຊິເອົາໃຫ້. ພໍເວົ້າແບບນັ້ນອອກມາແລ້ວ, ຕອນນັ້ນກະໄດ້ເວົ້າດ້ວຍຄວາມລຳຄານ ແລ້ວກະໂມໂຫ, ກະບໍ່ໄດ້ຄິດຫຍັງ, ແລ້ວກະຫຼັບໄປ. ພໍຫຼັບແລ້ວກະຝັນວ່າເຫັນໂຕເອງນອນຢູ່ເທິງຕຽງ, ແລ້ວໄດ້ຍິນສຽງຫຍັງກອກແກກກອກແກກທີ່ບານເກັດປະຕູຫຼັງຫ້ອງ, ແລ້ວໄປຫຍິບມີດມາ ຟັນທີ່ມື. ປ່ຽວໄດ້ຍິນສຽງກຣີດຮ້ອງສັກພັກ ແລ້ວກໍເຮ່ຍໄປ, ແລ້ວໄດ້ຍິນສຽງຄົນທຸບປະຕູໜ້າຫ້ອງນອນ, ແລ້ວສຽງກໍງຽບອີກ. ສັກພັກເຫັນເປັນເງົາດຳໆ, ຮູບຮ່າງຜູ້ຍິງ ກະຊິຜົມຍາວ ຢູ່ປາຍຕຽງ ແລ້ວເວົ້າວ່າ ຢາກໄດ້ຫວຍບໍ່ແມ່ນບໍ? ຕອນນັ້ນປ່ຽວກໍໄດ້ຕອບວ່າ ແມ່ນ. ຜູ້ຍິງຄົນນັ້ນກໍໄດ້ໃຫ້ຫວຍມາສອງໂຕ. ພໍປ່ຽວຕື່ນມາຕອນເຊົ້າ ກໍໂທໄປບອກໃຫ້ນ້ອງຊື້ໃຫ້. ຕອນນັ້ນກໍໄດ້ຊື້ໄປ 5 ບາດ ເພາະວ່າປ່ຽວເປັນຄົນບໍ່ມັກຫຼິ້ນຫວຍ. ພໍມື້ຫວຍອອກ ປາກົດວ່າຖືກລາງວັນ. ປ່ຽວກໍໄດ້ໂທໄປຫານ້ອງ, ແຕ່ນ້ອງບອກວ່າລືມ ບໍ່ໄດ້ຊື້ໃຫ້. ປ່ຽວກໍບໍ່ໄດ້ວ່າຫຍັງ. ຫຼັງຈາກນັ້ນກໍໄດ້ລືມເລື່ອງນີ້ໄປ. ຊ່ວງນັ້ນປ່ຽວບໍ່ຢາກເມືອເຮືອນ, ຂະໜາດມີວັນຢຸດຍາວກໍຍັງບໍ່ຢາກເມືອ. ພໍໄປທຳງານ, ພີ່ທີ່ໂຮງຮຽນກໍໄດ້ທັກວ່າ ເປັນຫຍັງຊ່ວງນີ້ຄືເບິ່ງຄ້ຳໆ ໜ້າໝອງແທ້, ຖືກຂອງຫຼືເປ່າ? ປ່ຽວກໍໄດ້ບອກໄປວ່າ ບໍ່ດອກມັ້ງ, ຊ່ວງນັ້ນບໍ່ຄ່ອຍສະບາຍ, ກະຊິເປັນໆ ຫາຍໆ ແດ່. ມີຢູ່ມື້ໜຶ່ງ ຢູ່ໆ ປ່ຽວກໍຢາກເມືອເຮືອນ. ປ່ຽວກໍໄດ້ຍ່າງໄປຫາພີ່ ບອກວ່າຢາກເມືອເຮືອນ. ພີ່ເລີຍບອກວ່າ ກັບພ້ອມກັນບໍ່? ພໍດີກະຊິເມືອເຮືອນຄືກັນ, ມື້ອື່ນໄປພ້ອມກັນ. ປ່ຽວກໍໄດ້ຕອບຕົກລົງ ເພາະວ່າມີໝູ່ກັບນຳພໍດີ. ພໍໄປຮອດເຮືອນ, ຍາຍກໍໄດ້ຖາມວ່າເປັນຫຍັງຕອນນີ້ຄືຈ່ອຍແທ້, ໜ້າຕາກະຊິເບິ່ງຄ້ຳໆ. ດຽວມື້ອື່ນຊິພາໄປວັດ. ຕື່ນເຊົ້າມາ, ຍາຍກໍໄດ້ພາໄປວັດ. ວັດນີ້ກໍຊິເປັນວັດປ່າ, ແລ້ວກໍເປັນທີ່ນັບຖືຂອງຄົນໃນພື້ນທີ່. ພໍຍ່າງເຂົ້າໄປໃນສາລາ, ພະເພິ່ນກໍໄດ້ບອກວ່າ ໂຍມພາໃຜມານຳ? ປ່ຽວກໍໄດ້ຫັນຫຼັງກັບໄປເບິ່ງ ກໍບໍ່ມີໃຜ. ພະບອກວ່າ ໂຍມນັ້ນແຫຼະ ມີຄົນຕາມມານຳ. ປ່ຽວກໍໄດ້ລອງເຊີງພະຮູບນັ້ນ ວ່າທີ່ຕາມມາເປັນຜູ້ຊາຍຫຼືຜູ້ຍິງ. ພະທ່ານກໍໄດ້ຕອບວ່າເປັນຜູ້ຍິງ. ປ່ຽວກໍໄດ້ຖາມວ່າ ແລ້ວຕາມມາຈາກໃສ? ພະທ່ານເພິ່ນກໍໄດ້ຕອບວ່າ ຕາມມາຈາກທີ່ທຳງານ. ປ່ຽວໄດ້ຖາມກັບອີກໄປວ່າ ເຂົາຕ້ອງການຫຍັງ? ພະກໍໄດ້ຕອບວ່າ ໂຍມໄດ້ເວົ້າຫຍັງກັບເຂົາໄວ້ລະ? ຕອນນັ້ນປ່ຽວກໍໄດ້ນັ່ງຄິດສັກພັກໜຶ່ງ ແລ້ວກໍເວົ້າວ່າ ຢາກໄດ້ຫຍັງກະຊິໃຫ້. ພະທ່ານກໍເລີຍບອກວ່າ ນັ້ນແຫຼະທີ່ເຂົາຕາມໂຍມມາ. ປ່ຽວຖາມວ່າ ເຂົາຕ້ອງການຫຍັງ? ພະກໍເລີຍບອກວ່າ ເຂົາຕ້ອງການຊີວິດຂອງໂຍມ. ດີນະທີ່ດວງໂຍມບໍ່ເຖິງຄາດ. ຊ່ວງນີ້ປ່ວຍບ່ອຍແມ່ນບໍ່ລະ? ປ່ຽວກໍໄດ້ຕອບວ່າ ແມ່ນຄ່ະ. ພະກໍໄດ້ບອກວ່າ ບໍ່ແປກດອກ ທີ່ເຂົາໄປໃສມາໃສກັບໂຍມຕະຫຼອດ. ຍາຍກໍໄດ້ຖາມວ່າ ພໍມີທາງແກ້ບໍ່ຄະ? ພະກໍເລີຍໄດ້ຕອບວ່າ ມີຢູ່ ແຕ່ຕ້ອງທຳພາຍໃນ 3 ມື້ ບໍ່ງັ້ນຊິຕາຍ. ໃຫ້ໄປລົດນ້ຳມົນເຈັດວັດ ພາຍໃນມື້ດຽວ ຕ້ອງໄດ້ເຈັດວັດ ແລ້ວຕ້ອງທຳພາຍໃນ 3 ມື້ນີ້ເທົ່ານັ້ນ ແລ້ວເຂົາກໍຊິບໍ່ມາກວນອີກ. ຕອນນັ້ນປ່ຽວກັບຍາຍກໍໄດ້ເມືອ. ພໍຕື່ນເຊົ້າມາ ຕາກັບຍາຍກໍໄດ້ພາໄປລົດນ້ຳມົນເຈັດວັດ. ຫຼັງຈາກນັ້ນມາ ປ່ຽວກໍບໍ່ເຄີຍເຈີອີກເລີຍ. ປ່ຽວກັບໄປເຮັດງານຢູ່ທີ່ຫ້ອງນັ້ນຕໍ່ຈົນຈົບຄົບ 6 ເດືອນ ແລ້ວກໍຍ້າຍໄປເຮັດງານກັບໝູ່ທີ່ກຸງເທບ. ເລື່ອງກໍຊິມີປະມານນີ້. ຖ້າໃຜມັກ ຝາກກົດໄລ້ກົດແຊໃຫ້ນຳຄັບ.